ມານັ່ງເຮືອຊົມວິວກັບເຂີຍຜູ້ໄທເດີທ່ານຜູ້ຊົມເດີ. ຕຶກປະເທດໄທທ່ານຜູ້ຊົມ, ຕຶກສູງມາກ ສວຍງາມມາກໆເລີຍທ່ານຜູ້ຊົມ. ດູ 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 ຕຶກສູງປະເທດໄທ, ຄອນໂດ ຄອນໂດ. ນັ່ງເຮືອຊົມວິວເດີທ່ານຜູ້ຊົມເດີ. ນີ້ກໍຈະເປັນສະພານພະເຈົ້າຕາກສິນມະຫາລາດເດີທ່ານຜູ້ຊົມເດີ. ມີເຮືອດິນເນີລອຍຢູ່ຕອນນີ້ເນາະ. ເຂີຍໄທຝາກກົດໄລກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ແລ້ວກໍຂອບຄຸນມາກໆທ່ານຜູ້ຊົມທຸກໆຄົນທຸກໆທ່ານເນາະ. ອັນນີ້ຈະເປັນເສົາສະພານເນາະ, ສະພານຂ້າມແມ່ນ້ຳເຈົ້າພະຍາ, ສະພານພະເຈົ້າຕາກສິນມະຫາລາດ. ເວົ້າຍາກໆ ຂັດໆ ຂ້ອງໆ ເດີທ່ານຜູ້ຊົມ. ມາຮັບຊົມເລີຍ. ອັນນີ້ຈະເປັນເຮືອໂຮງແຮມເດີທ່ານຜູ້ຊົມເດີ, ຊົງໄທ. ທີ່ລອຍຢູ່ນັ້ນກໍຄືເຮືອດິນເນີປະເທດໄທທ່ານຜູ້ຊົມ. ໜ້າຈະເປັນເດີລັກຊົວຣີໄວ. ຕອນນີ້ກໍໃກ້ຈະຮອດໄອຄອນສະຫຍາມແລ້ວທ່ານຜູ້ຊົມ, ໄອຄອນສະຫຍາມ ສວຍງາມມາກໆ. ເຂົາເຈົ້າຖ່າຍຮູບກັນຢູ່ເດີທ່ານຜູ້ຊົມ. ໄອຄອນສະຫຍາມນີ້ເປັນຫ້າງດັງຂອງປະເທດໄທເດີທ່ານຜູ້ຊົມເດີ. ຈະດັງມາກໆ ດັງທົ່ວໂລກ ລອບໂລກເລີຍທ່ານຜູ້ຊົມ ໄອຄອນສະຫຍາມ. ຕົງນີ້ຈະສວຍງາມມາກໆ ນະ. ກໍໃຊ້ເວລາເລັວຢູ່ ພໍປະມານ 3 ນາທີ 4 ນາທີເດີທ່ານຜູ້ຊົມ. ອັນນີ້ກໍຈະຕຶກສູງສວຍງາມມາກເລີຍ. ສວຍງາມມາກໆ. ນີ້ກໍມາດູເຂົາເຈົ້າລົງໄປ ລົງຈາກເຮືອ ເຮືອຂ້າມຟາກສາທອນ ໄອຄອນສະຫຍາມ 8 ບາດເດີທ່ານຜູ້ຊົມເດີ. ເດີນຕາມຫຼັງຝຣັ່ງຕ່າງຊາດໄປເດີທ່ານຜູ້ຊົມເດີ. Bullfight, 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 volunteer here, bullfight, volunteer here. ອັນນີ້ກໍຄົນເຖົ້າຄົນແກ່ເຂົາເຈົ້າກໍມາທ່ຽວໄທເດີທ່ານຜູ້ຊົມ ທ່ຽວໄອຄອນສະຫຍາມ. ນີ້ກໍຈະເປັນໝ່ອງນັ່ງ ທີ່ນັ່ງເດີທ່ານຜູ້ຊົມເດີ ຝຣັ່ງຕ່າງຊາດນັ່ງລໍເຮືອຂ້າມຟາກ. ນີ້ຈະເປັນໝ່ອງຫຼິ້ນທ່ານຜູ້ຊົມ. ອຸ້ຍ ຜູ້ສາວທາງໃດເນາະທ່ານຜູ້ຊົມ. ໂອ້ ວັນນີ້ຄົນເຍອະມາກໆ ວັນອາທິດເດີທ່ານຜູ້ຊົມ ນີ້ ວັນນີ້ເປັນວັນອາທິດ. ດຽວຈະພາຍ່າງເລາະຍ່າງຊົມເດີທ່ານຜູ້ຊົມເດີ. ອັນນີ້ຈະເປັນໝ່ອງຍ່າງຫຼິ້ນ ເດີ່ນກວ້າງ ລານກວ້າງຂອງໄອຄອນສະຫຍາມ. ຈະໃຫ້ດູໃນທາງເຂົ້າອອກ ຄົນເດີນມາເຍອະມາກ ແຕ່ກໍຈະມືດມາກເລີຍ. ມືດມາກໆ. ເຄືອໄທ ຝາກກົດໄລ ກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ຄລິບນີ້ເຄີຍຈະຂໍລາຈົບແຄ່ນີ້ກ່ອນ ພໍ້ກັນຄລິບໜ້າ. ຂອບຄຸນຄັບ.